କି ନି? ହଁ। ହରି ହେ ଦୂତୀ କାମ କର ଶୁଣିବ ଅଚ୍ୟୁତ, ଆରେ ମଦନ ଜାଣେ ତନୁଆର ତ। ଓହୋ! ଆହେ ପଣଙ୍କ ତେଜି ଉଠିଲେ ମୋହନ। ଚନ୍ଦ୍ରସେନ ପୁରେ କଲେ ଗମନ ଯେ ରାଧା ଶୟନ ମନ୍ଦିର। ଦ୍ୱାରେ ପରବେଶ ହେଲେ ହୃଷିକେଶ ନାରାୟଣ ନାରାୟଣ ହେ। ଆହା କବାଟରେ କର ଦେଲେ ଦୀନବନ୍ଧୁ ହେ। ବାବୁରେ, ହଁ, ହଁ। ତାହେଲେ ଧୀରେ ଧୀରେ ଆଗକେ ଯିବାକେ ପଡବା। ଯିମା ପିଲା। କେନ୍ତା ବଦରେ ଯିମା? ଧୀରେ ଧୀରେ। ଦୂତୀର କଥା ଶୁନି ହରି ଆର୍ ହଗିଲେ ବାହାର, ଆର୍ ନିଶ୍ଚୟ ଯିବି ଇ ରାଧାପୁର ଭାବି ବଂଶୀଧର। ଦୂତୀର କଥା ଶୁନି ହରି ହଗିଲେ ବାହାର, ଆର୍ ନିଶ୍ଚୟ ଯିବି ରାଧାପୁର ଭାବି ବଂଶୀଧର। ରାଧା ରାଧା ବୋଲି ଯିବା ମୋର ଜୀବନ। ରାଧାପୁରେ ବିଜେ କଲେ ପ୍ରଭୁ ନାରାୟଣ। ରାଧାପୁରେ ବିଜେ କଲେ ପ୍ରଭୁ ନାରାୟଣ। ଉଠ ରାଧେ ଉଠ ଗୋ ମୋର ଜୀବର ଜୀବନ। ତୋ ପୁରେ ଆସିଛି ମାଇ ମୁଇଁ ମନ ମୋହନ। ତୁଇ ଜୀବ ହେଲେ ରାଧେ ମୁଇଁ ତୋର ପରମ। ଆର୍ ତୁଇ ଜଳ ହେଲେ ରାଧେ ମୁଇଁ ତୋର ମୀନ। ତୁଇ ଜଳ ହେଲେ ମାଇ ମୁଇଁ ତୋର ମୀନ। ଉଠ ରାଧା ଉଠ ଗୋ ମୋର, ଉଠ ରାଧା ଉଠ ଗୋ ମୋର ଜୀବର ଜୀବନ। କାମ ଆତୁରେ ଡାକୁଛି ମୁଇଁ ମନ ମୋହନ। ତୁଇ ଫୁଲ ହେଲେ ମାଇ ମୁଇଁ ତୋର ଚନ୍ଦନ। ଆରେ ଚେତି ଶୁଇ ଅଛୁ ଗୋ ମୋ ରତନ। ଆରେ ଚେତି ଶୁଇ ଅଛୁ ଗୋ ମୋ ନାରୀ ରତନ। ଆହା ଗଜଦନ୍ତ ବଳଙ୍କର ନିଦ୍ରା ଖଣ୍ଡିକ ଭାଙ୍ଗଳ କିଶୋରୀ। କାଁ ହେଲା ଗୋ? ମୁଇଁ କାହିଁ ଗଲେ ଦେଖିମି ଗା ବୋଲୁଛେଁ ଦାଦା ଗୋ। ହଁ ଗୋ, ତମର ଦାଦା କାହିଁ ଗଲେ ଯେ? ଏ, ବୁଝା ଦେଲା। ମୋର୍ ଦାଦା କେବରୁ ଖରାପ ହେଇଗଲାନ। କେବନୁ ଖରାପ ହେଲେ? 2026 ଜାନୁଆରୀ 1 ତାରିଖ ଦିନ ଖରାପ ହେଲା। ହଁ ଗୋ, 2026 ତ ନାଇଁ ଚାଲବା, ତ 2025 ଚାଲିଛେ। ହେଟା ଆଡଭାନ୍ସ ଖରାପ ହେଇଗଲା, ଜାଗା ମିଲବା କି ନାଇଁ ମିଲବା ବଏଲା ଆର୍ ମୋର୍। ନାଇଁ, ନାଇଁ, ବନେ ଆଡଭାନ୍ସ ଖରାପ ହଉଛନ୍ ତମର ଆଡ଼େ। ଜାଗା ବାଛି ଯାଇଛନ୍। ହଁ, ହଁ। ବନେ ବୁଝଉଛ ଗୋ। ହଁ। ଇହେଦେ ଆଏଲା ବାଟେ ଦେଖିଛେଁ, ଦହି ମହି ଧରିକି ଯାଉଥିଲେ ଯେ। ହଏ, ହଏ, ଦହି ଖାବାର୍ କେ ମଲ। ଖୁଲ, ଖୁଲ, କବାଟ ଟିକେ ଖୁଲ, ଯିମୁ। ଏ ବୋ, ଖୁଲି ଦିଅ ପରେ ମତେ ଅସ୍କଟଉଛନ୍। ଖୁଲି ଦେମି, କାଲି ସବୁବେଲେ ତାକର ସପୋର୍ଟିଂରେ ରହିଲ ତମେ। ହେନ୍ତା ନାଇଁ ସରେ ବନି, ଇଆଡ଼େ ଆସ, କହେମି ଆସ। ଏ ନନୀ, ଇ ତାକୁ କବାଟ ଆମେ ଖୁଲି ଦେମା। ହଁ। ମୁଇଁ ତମକୁ ମୂଲରୁ କହେଲି ନ ଯେ ତମର ଦାଦା ନାଇଁ ନ, ଆସଲେ ଯାଇକରି ଖୁଲିମା ବୋଲିକରି। ଆଚ୍ଛା। ହେଲେ ଗୁଟେ କଥା କାଣା ଜାନିଛ? କାଣା ଲୋ? ପଚରାମା କଥାଟି। ହଏ। ନାଇଁ କା ମତେ ବିଶ୍ୱାସ ନାଇଁ ଲାଗବା। ମତେ ବି ବିଶ୍ୱାସ ନାଇଁ ଲାଗବାର। ହଁ, ଯଦି ଭଗବାନ ବୋଇଲେ ଇଟା, ହଏ। ଭକ୍ତ ମାନଙ୍କୁ ସେମାନେ ସିନା ରକ୍ଷା କରସନ୍। ହଁ। ହେଲେ ସେମାନେ କେନ୍ତା ବିପଦରେ ପଡ଼ିଛନ୍, ସେଥିଲାଗି ଗୁଟେ କଥାଟେ ପଚରାମା। ଆର୍ କିମ୍ପାଇ ପଡ଼ିଲ ନା ଗୋ ଫାସେ, ବାବୁ ଲଙ୍କା ଦେଶେ, ସେ ଲଙ୍କା ଦେଶେ। ଆର୍ କିମ୍ପାଇ ପଡ଼ିଲ ନା ଗୋ ଫାସେ। ନି। ଆର୍ କେନ୍ତା କି ପଡ଼ିଲ ନାଗ ଫାସେ, ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। କେନ୍ତା କି ପଡ଼ିଲ ନାଗ ଫାସେ, ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ କେନ୍ତା କି ପଡ଼ିଲ, କେନ୍ତା କି ପଡ଼ିଲ ନାଗ ଫାସେ। ନନିଲେ, ହେଲେ ଗୁଟେ କଥା କାଣା ଜାନିଛ? କାଣା? ଆର୍ ଯାହାର କାନ୍ଧେ କୋଦଣ୍ଡ, ପୃଥିବୀ ଏ ଖଣ୍ଡ ଖଣ୍ଡ, ମା ପୃଥିବୀ ଏ ଖଣ୍ଡ ଖଣ୍ଡ। ଯାହାର କାନ୍ଧେ କୋଦଣ୍ଡ, ପୃଥିବୀ ଏ ଖଣ୍ଡ ଖଣ୍ଡ ଗୋ, ପୃଥିବୀ ଏ ଖଣ୍ଡ ଖଣ୍ଡ। ସେ କେନ୍ତା ପଡ଼ିବ ନାଗ ଫାସେ, ବଡ଼ି ଲଙ୍କା ଦେଶେ, ସେ ଲଙ୍କା ଦେଶେ। ସେ କେନ୍ତା ପଡ଼ିବ ନାଗ ଫାସେ, ବଡ଼ି ଲଙ୍କା ଦେଶେ, ସେ ଲଙ୍କା ଦେଶେ। ଆର୍ କେନ୍ତା ପଡ଼ିବ, କେନ୍ତା ପଡ଼ିବ ନାଗ ଫାସେ। ହେଲେ ଆର୍ ଗୁଟେ କଥା, କାଣା? ଯଦି ବି ସେ ନାଗ ଫାସ ବନ୍ଧନରେ ବାନ୍ଧି ହେଲେ, ହଁ। ସେ ନାଗ ଫାସ ଅସ୍ତ୍ରକୁ କେ ଦେଲା ଇନ୍ଦ୍ରଜିତକୁ, ମା କେ ଦେଲା ଇନ୍ଦ୍ରଜିତକୁ? ସେ ନାଗ ଫାସ ଅସ୍ତ୍ରକୁ କେ ଦେଲା ଇନ୍ଦ୍ରଜିତକୁ, କେ ଦେଲା ଇନ୍ଦ୍ରଜିତକୁ? ଆର୍ ପୂର୍ବେ ରହିଥିଲା କାହାର ପାଶେ, ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ ପୂର୍ବେ ରହିଥିଲା କାହାର ପାଶେ, ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। କି ପାଇଁ ପଡ଼ିଲ, କି ପାଇଁ ପଡ଼ିଲ ନାଗ ଫାଶେ? ଆର୍ ଗୁଟେ କଥା ଲୋ ବନି, କାଣା ଜାନିଛ? କାଣା? ଖାଲି କହିଦେଲେ ନାଇଁ ହେଇପାରେ। ହଁ। ଆର୍ ପୁରାଣେ ଦେବ ପ୍ରମାଣ, ଆଗ ମୋର ମନ ମୋହନ ଗୋ, ଆଗ ବାପ ଶ୍ୟାମ ଘନ। ପୁରାଣେ ଦେବ ପ୍ରମାଣ, ଆଗ ମୋର ମନ ମୋହନ ଗୋ, ଆଗ ବାପ ଶ୍ୟାମ ଘନ। ଆର୍ ବିପିନ ବଲେ ମୋର ସନ୍ଦେହ ଆସେ, ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ ବିପିନ ବଲେ ମୋର ସନ୍ଦେହ ଆସେ, ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। କି ପାଇଁ ପଡ଼ିଲ, କି ପାଇଁ ପଡ଼ିଲ ନାଗ ଫାଶେ? ନନିଲା, ହଁ। ଇନେ ପ୍ରଶ୍ନ ରହେଲା ବାବୁ ଘରକୁ, କାଣା ଜାନିଛ? କାଣା? ଯେ ସେମାନେ ତ ହଉଛନ୍ ତ୍ରେତୟା ଯୁଗରେ ବି ତାଙ୍କର ଶ୍ରୀରାମଚନ୍ଦ୍ରଙ୍କର ଅବତାର ଥିଲେ। ହଁ। ଦ୍ୱାପର ଯୁଗରେ ଯଦି କୃଷ୍ଣ, ନାଇଁ କେଁ? ହଁ। ଦ୍ୱାପର ଯୁଗର କୃଷ୍ଣ ଯଦି ବୋଇଲେ ତ୍ରେତୟା ଯୁଗରେ ସେମାନେ ତ ଶ୍ରୀରାମଙ୍କର ଅବତାର ଧରିଥିଲେ। ହେନ୍ତା କେଁ? ହେଲେ ଯେତେବେଲେ ରାବଣକେ ବଦ୍ଧ କରବା ଲାଗି ଯାଇଥିଲେ, ହଁ। ସେଇ ଟାଇମରେ ଇନ୍ଦ୍ରଜିତ ବି ଆସିଥିଲା ରାବଣଙ୍କର, ତାର ପୂର୍ବରୁ କିମ୍ବା ଆଗରୁ ଆଇଥିଲା। ସତେ କେଁ? ହେଲେ ସେ ଇନ୍ଦ୍ରଜିତ ଯେନ୍ ଅସ୍ତ୍ରରେ ମାରିଥିଲା ସର୍ପ ଅସ୍ତ୍ର, ଦୁହି ଭାଇ ଗିରି ପଡ଼ିଥିଲେ ବଏଲେ ବି ଚଲବା। ଜାନିଛ କି ନି, ଆର୍ କିଛି ନାଇଁ ଥାଇନ। ହେ ପାଲ ଉପରେ ଥିଲେ ନ। ହଁ, ଯେନ୍ତା ହେଇଥିଲେ ନ ଯେ ନାଇଁ କହନ। ହଁ। ଗରୁଡ଼ ପକ୍ଷୀ ଆସିଲେ, ତାପରେ ଯାଇକରି ରକ୍ଷା କରିଛନ୍ ତାଙ୍କୁ। ନନୀ ଲୋ, କେନ୍ତା ହେଇଛି ଜାନିଛ? ହଁ, କେନ୍ତା ହେଇଛି? ସେଇ ଟାଇମରେ ଯେହେତୁ ସେମାନେ ବିପଦରେ ପଡ଼ିଛନ୍, ଏଇ ଭଗବାନ ମାନେ ହେଇକରି କେନ୍ ପାପ କର୍ମ କରିଥିଲେ ଯେ ସେମାନେ ବିପଦରେ ପଡ଼ିଲେ, ନାଗପାଶ ଅସ୍ତ୍ରରେ ବାନ୍ଧି ହେଲେ। ଯଦି ବି ବାନ୍ଧି ହେଇଛନ୍, ସେ ନାଗପାଶ ଅସ୍ତ୍ରଟା କିଏ ଦେଇଥିଲା? ଇନ୍ଦ୍ରଜିତକୁ। ହେନ୍ତା କେ? ଆର୍ ସେଟା କେନୁ ବାହାରିଥିଲା? ଆର୍ କାଁ ହେଲା ଯେ ସେମାନେ ବାନ୍ଧି ହେଲେ? ଇ କଥାଟା ଯ ପଚରିକିରି ଆଏବ ଯ, ତାପରେ ଯାଇକରି ବିଶ୍ୱାସ କର୍ମା ଲେ ବନି। ବାବୁ ଗୋ। ଓ ବୋ। ମୋର୍ ବୋଉ ଯେନ୍ କଥାଟା ପଚରାଲେ, ଇ କଥା କହବ ବେଲେ ବିଶ୍ୱାସ ଲାଗବା, ନହେଲେ ବିଶ୍ୱାସ ନି ଲାଗେ ଗୋ। ନାହେଲେ ବିଶ୍ୱାସ ନାଇଁ କର। ନି, ନି, ନି କରୁ ଗୋ। ବାବୁରେ, ତାହେଲେ କହିଦେମା ନି କିନି? ଏଁ? ଆଗ ସମୁଦ୍ର ମନ୍ଥନ ହେଲା ଯେ କାଳେ ଗୋ, ଅନେକ ଦ୍ରବ୍ୟ ଗୋ ତହୁଁ ବାହାରିଲେ। ଅମୃତକୁ ଦେବେ ବାଣ୍ଟି ଖାଇଲେ। ଐରାବତ ହସ୍ତକୁ ଇନ୍ଦ୍ରଙ୍କୁ ଦେଲେ, ଲକ୍ଷ୍ମୀଙ୍କୁ ଯେ ନାରାୟଣ। ଆଗ ଚନ୍ଦ୍ରକୁ ଯେ ଶିବ ଗୋ ଧାରଣ କରିଲେ। ଆଗ ଚନ୍ଦ୍ରକୁ ଯେ ଶିବ ଗୋ ଧାରଣ କରିଲେ। ସୁବର୍ଣ୍ଣ ନେଲେ ବରୁଣ ଶୟନ, ଶୁଣ ଦେଇ କରି ମନ। ବାବୁରେ, କାଣା ହେଇଛେ? ସମୁଦ୍ର ମନ୍ଥନ ଯେତେବେଲେ ହେଇଥିଲା, ପ୍ରଥମରେ ଅମୃତ ବାହାରିଥିଲା। ସେ ଅମୃତକୁ ଦେବଗଣ ମାନେ ବାଣ୍ଟିକିରି ଖାଇଲେ। ହଁ। ଦୁଇ ନମ୍ବରରେ ଐରାବତ ହସ୍ତି ବାହାରିଲା। ସେ ଐରାବତ ହସ୍ତିକୁ ଇନ୍ଦ୍ରଙ୍କୁ ଦେଇଦେଲେ। ତିନି ନମ୍ବରରେ ଲକ୍ଷ୍ମୀ ବାହାରିଲେ, ସେଇ ଲକ୍ଷ୍ମୀଙ୍କୁ ବିଷ୍ଣୁ ବିବାହ ହେଲେ। ଚାରି ନମ୍ବରରେ ଚନ୍ଦ୍ର ବାହାରିଲେ, ସେଇ ଚନ୍ଦ୍ର ଶିବଙ୍କର ମସ୍ତକେ ଧାରଣ କଲେ, ଶିବଙ୍କୁ ଦେଇଦେଲେ। ଏବଂ ପାଞ୍ଚ ନମ୍ବରରେ ସୁବର୍ଣ୍ଣ ବାହାରିଥିଲା, ମାନେ ସୁନା। ସେ ସୁନା ବରୁଣଙ୍କୁ ଦେଇଦେଲେ, ହଁ। ଯେନ୍ଟାକି ବରୁଣପୁରରେ ରହେଲା। ହଁ ଗୋ। ବାବୁରେ, ଯେତେ ସମୁଦ୍ର ମନ୍ଥନ ବାହାରେ ଯାଉଥାଏ, ସବୁ ଦେବଗଣ ମାନେ ନେଇ ତେଲ ଯାଉଥନ୍, ହେଲେ ଜଣେକେ ଭାଗ ନେଇ ଦଉଥନ୍। କାହାକେ ଗୋ? କାହାକେ? ଆଗ ବା ଶୁକ୍ର ପତ୍ନୀ ଗୋ ମନସା ଜାଣ, ଆଗ ବିଚାର କରିଲା ତା ହୃଦ ମଧ୍ୟେ। ମୋ ସ୍ୱାମୀକୁ ନେଇ ବାନ୍ଧିଲେ ପର୍ବତେ, ଆର୍ ଜୋରେ ଟାଣିଲେ ଦେବାସୁର ଯେତେ ଯେ, କିଛି ବି ତ ଦେଲେ ନାହିଁ। ଆଗ ତେଣୁ ପ୍ରତିଶୋଧରେ ନିଶ୍ଚୟ ନେବି ବୋଲି, ଆଗ ତେଣୁ ପ୍ରତିଶୋଧ ଗୋ ନିଶ୍ଚୟ ନେବି ବୋଲି, ନାଗଫାସ ତିଆରିଲା ରେ ଛଏଲା, ଅତି ଯତ୍ନେ ରଖିଥିଲା ଗୋ। ବାବୁରେ, ବାସୁକୀ ସର୍ପକେ ନେଇକିରି ସମୁଦ୍ର ମନ୍ଥନ କରିଥିଲେ। ବାସୁକୀ ସର୍ପକେ ରସି କରିଥିଲେ, ଆର୍ ସେ ପର୍ବତେ ବାନ୍ଧିକିରି ଘିଚିଥିଲେ। ବୁଝିପାରିଲ? ହେଲେ ବାସୁକୀ ସର୍ପଙ୍କର ପତ୍ନୀ ହଉଛେ ମନସା। ମାହେଜିର ଜୀବନ ଯଦି ଚଲ୍ କରସି ପିଲା, ମୁନ ଯଦି ଭୂତି କରି ଯାଇଥିବୁ, ଭୂତିର ପଇସା ଯଦି ନି ଆନଲୁ, ମାହେଜି ତତେ ରଖି ବସି ନି ଦିଏ। ହଁ। ବାରେ ଏଡ଼େ ବଡ଼ ଶିକ୍ଷିତ, ଏଡ଼େ ବଡ଼ ମାଲିକଟେ ହେଇଛେ, ପଇସା ଯୁଡ଼େ ଦେଇ ନି ପାରବା। ମାଗଲେ ଯେତେବେଲେ ଦେଖବୁ ଖାଲି କାଲକେ କାଲକେ ବୋଲୁଛେ। ଦାଦା ପଠେଇ ଦିଅ ତ। ଆଁ? ପଠେଇ କରୁଥିବି। ଛାଡ଼ିକିରି ଫେନ୍ ଆସ ବୋଲି ନି କହିପାରେ ତତେ। କେନ୍ତା ବୋଲେ ସେନ୍ତା କାମ ନା? ହେଁ? ବାବୁରେ, ତ ସଖା, ତ ସେ ବାସୁକୀ ସର୍ପକେ ଯେତେବେଳେ ରସି କରିକିରି ବାନ୍ଧିଥିଲେ, ସେ ବାସୁକୀ ସର୍ପକେ ଯେତେବେଳେ ରସି କରିକି ବାନ୍ଧିଥିଲେ, ତାର ପତ୍ନୀ ମନସା ବିଚାର କଲା, ଆରେ, ଯେତେ ସମୁଦ୍ର ମନ୍ଥନରୁ ବାହାରିତେ ଯାଉଛେ, ସବୁ ଦେବଗଣ ମାନେ ନେଇତେ ଯାଉଛନ୍, ଆର୍ ମୋର୍ ସ୍ୱାମୀକେ ନି ଦେବାର। ର ରେ ବିଷ୍ଣୁ, ସିଓର ପ୍ରତିଶୋଧ ନେବି ବୋଲିଥିଲା। ବାବୁରେ, ସେନୁକରି ବିଷ୍ଣୁ ତଥାସ୍ତୁ କରିଥିଲେ। ତୋର କଥା ସିଓର ଲେବା ବୋଇଲି। ଚିନ୍ତା ନାଇଁ କର ବୋଇଲେ। ଚିନ୍ତା ନାଇଁ କର। ତୁଇ ଯେନ୍ ବାକ୍ୟଟା କହେଲୁ, ର ରେ ବିଷ୍ଣୁ ପ୍ରତିଶୋଧ ନେମି ଯେନ୍ ବୋଇଲୁ, ତଥାସ୍ତୁ କଲି। ବାବୁରେ, ଆଗ ସତ୍ୟ ଅନ୍ତେ ତ୍ରେତା ଯୁଗ, ଆଗ ତ ରାବଣର ପୁତ୍ର ଗୋ ସେ ଇନ୍ଦ୍ରଜିତ। ମନସାର ଝିଅଙ୍କୁ ବିବାହ ହେଲା ତ, ଆଗ ବାସୁକୀର ଝିଅ ଗୋ ନାମ ପ୍ରମୀଳା। ଇନ୍ଦ୍ରଜିତ ତାଙ୍କୁ ବିବାହ ହେଲା ଗୋ ଯୌତୁକ ଭାବରେ ଜାଣ। ଆଗ ନାଗ ଫାସ ଅସ୍ତ୍ର ଗୋ ମନସା ଆଣିନ। ଇନ୍ଦ୍ରଜିତ ହସ୍ତେ ଦେଲା ରେ ଛଏଲା, ଇନ୍ଦ୍ରଜିତ ରଖିଥିଲା ଗୋ। ବାବୁରେ, ସଖା, କାଣା ହେଇଛେ? କାଣା ହେଇଛେ? ଯେତେବେଲେ ଇନ୍ଦ୍ରଜିତକେ ବିବାହ ଦେଲେ କାହାକେ? ବାସୁକୀ ସର୍ପଙ୍କର ଝିଅ ହଉଛେ ପ୍ରମୀଳା। ସେଇ ପ୍ରମୀଳାଙ୍କୁ ବିବାହ ଦେଲେ ଇନ୍ଦ୍ରଜିତଙ୍କୁ। ଯେ ଇନ୍ଦ୍ରଜିତର ସେ ପ୍ରମିଲାର ମା କିଏ ଜାଣିଛ? କିଏ ଗୋ? ମନସା। ହଁ। ସେଇ ମନସା ଯେନ୍ ସର୍ପ ଅସ୍ତ୍ର ଯେନ୍ ରଖିଥିଲା, ହଁ। ସେଇ ଅସ୍ତ୍ରଟା, ସେ ସର୍ପ ଅସ୍ତ୍ରଟା ଇନ୍ଦ୍ରଜିତକେ ଯୌତୁକ ଆକାରେ ଦେଇଥିଲେ। ହେନ୍ତା କେଁ? ବୁଝିପାରିଲ? ହଁ ଗୋ। କେନୁ ପାଇଥିଲା ବୋଲଛ ତ? ହଁ। ସେଇ ନାଗପାଶ ଅସ୍ତ୍ରଟା ଇନ୍ଦ୍ରଜିତକେ ଯୌତୁକ ଭାବେ ମନସା ଦେଇଥିଲେ, ତାଙ୍କର ଶାଶ। ଆର୍ କାଁ ବୋଲିଥିଲେ ଜାଣିଛ କାଁ? ବାବୁରେ, ମହାଅସ୍ତ୍ର ଆର୍ ଯତ୍ନେ ରଖିଥିବ, ବିଷ୍ଣୁ ସଙ୍ଗେ ଦିନେ ଯୁଦ୍ଧ ହଇବ। ହଁ। ପ୍ରହାରିବ ବାବୁ ଏ ମହାଶର। ହଁ ଗୋ। ଆର୍ ନିଶ୍ଚୟ ବନ୍ଧା ଯିବ ଶ୍ରୀଚକ୍ରଧର ଯେ, ଆଗୋ ତେଣୁ ବନ୍ଧା ଗଲି ଧନ। ତେଣୁ କରି ମୁଇଁ ବନ୍ଧା ଯାଇଛେ। ଆଗୋ ବିଶ୍ୱାସ ହେଲେ ଗୋ ଯାଇଣ ଦେଖିବ। ଆଗୋ ବିଶ୍ୱାସ ହେଲେ ଗୋ ଯାଇଣ ଦେଖିବ ଯୋଗ ବଶିଷ୍ଠ ରାମାୟଣରେ ଶୟନୀ ପଦ ଜଡ଼ିଲେ ବିପିନ। ବାବୁରେ, ମାଇଁ ହରିକେ କୁହ, ହେଲା ବେଲେ ହେଦେ କବାଟଟା ଖୋଲିବେ। ଏ ବୋ, ଖୋଲି ଦେମି। ଖୋଲି ଦେ ତ, କେନ୍ତା କଲେ ବନି? ହେଲା କାଁ? ବାବୁ ଘରକୁ କହ। ଗୁଟେ କଥା କାଣା ଜାନିଛ? ମୁଇଁ ତ ତମକୁ ମୂଲରୁ କହିଲି ନା, ମୋର୍ ଦାଦା ଆସଲେ ଯାଇକରି ଆଇବ। ଆର୍ ଯଦି ମୋର୍ ଦାଦା ଯଦି ଘରେ ନାଇଁ ନ, ତମକୁ ଯଦି ଘରକେ ଢୁକାମୁ, ଏ ଲୁକେ ବାକି କାଁ ବୋଲବେ ମା, କେନ୍ କେନ୍ ପିଲାମାନକୁ ଘରକେ ଢୁକଉଛନ୍ ବୋଲବେ, ଜାନଛ ଗୋ ପିଲା? ହେଟା ତ ଠିକ୍ ସୁବିଧା ହେବା। ତମକୁ ଲାଜ ସରମ ଦିହା କିଛି ନାଇଁ ନ। ହଁ। ଆରେ ନିଜର ଭଞ୍ଜାକେ ଲୋକ୍ ବୋଲବେ ପରେ କାର କେନ୍ କେନ୍ ପିଲା ଆମକୁ ଆନିଛ ବୋଲବେ। ଯେ ଖାଲି ମାଝି ଟୁକେଲ ଥିଲେ ଯାସନ୍ କାଁ ପିଲାମାନେ, ମୁନଷ ନାଇଁ ନ ଆମର। ମନୁଷ ନାଇଁ, ମୁଇଁ ଦେଖ, ପର ଘରକେ ଆଇଛେ କାଜେ। ଆମର ନନୀର ବି ମନୁଷ ନାଇଁ ନ। ବା ଝୋକଲେନ ଟାକ ମନେ କାଁ ବାଉରି ମୁନିଟା ମନେ ତମେ? ହେ, ପର ଘରକେ ଆଇଲେ ମାଇକିନା ଲୋକ୍ ଅଛନ୍ ରେ ବୁଆ, କାଁ ବୋଲି ଯିମୁ ବସନ୍। ନିଜର ମାମୁ ଘରକେ ଆଇମି ପରେ ଲୋକ୍ ବାକ୍ ଥିଲେ ଯାଏମି ମୁଇଁ। କିଏ ଜାନତେ, ଲୋକ୍ ଗୁଟେ ଥିଲେ ଯାଏ, ମୁଇଁ ବୋଲେ ମୁଇଁ ଭିତରେ ଥିମି ଯାଉ ନା ତେନେ। ହଁ, ମନେ ଶିଖିଛ। ନାଇଁ ହେଇପାରେ। ମୁଇଁ ମାମୁ ଘର ଆଇଲୁ। ତୁଇ ଯାହାକେ ହେଲେ ଗୁଟେ ଧରିକିରି ଆତ ରଖି, ତାକର ଘରକେ ଯିମା ପରେ। ହରିକେ ଛାଡ଼ି ଦଉ। ହେ ବିଚରା ନାଇଁ ବୋ। ଚନ୍ଦା ହେଇଗଲା। ବାବୁରେ, ହେନ୍ତା ବେଲେ ମାଇଁ ଘରକେ ଆର୍ ଗୁଟେ କଥାଟେ ପଚରାମା। କେନ୍ତା କଥାଟେ ପଚରାମା? ବାବୁରେ, କେନ୍ତା କଥାଟେ ପଚରାମା ଜାଣିଛ କେଁ? କେନ୍ତାଟା ପଚରାମା ଯେ ମୁଇଁ ବି ନି ସୋ ବାବା। ଏ ନବ ନବୀନା ସୁନା ବରନା, ମତେ କହ କହ କଥାଟେ। ଆମେ ନାଇଁ। ତତେ ହେଲେ କିଏ ପଚରୁଛେ ଗୋ ମା? ଆମେ ନାଇଁ ବୁଝୁ, ତମେ ନାଇଁ ତ। ମୁଇଁ ଆଡ଼େ ପଚରୁଛେଁ। ଏ ନବ ନବୀନା ସୁନା ବରନା, ମତେ କହ କହ କଥାଟେ। ଏ ନବ ନବୀନା ସୁନା ବରନା, ମତେ କହ କହ କଥାଟେ। ନାରୀ ମଧ୍ୟ ଥିଲା ଗୋ ମହାସତୀଟେ ରେ, ମୋର ମହାସତୀଟେ। ନାରୀ ମଧ୍ୟ ଥିଲା ଗୋ ମହାସତୀଟେ ରେ, ମୋର ମହାସତୀଟେ। ଏ ନବ ନବୀନା ଗୋ ସୁନା ବରନା, ମତେ କହ କହ କଥାଟେ। ହଏ ଗୋ ନବ ନବୀନା ସୁନା ବରନା, ମତେ କହ କହ କଥାଟେ। ବାବୁରେ, ସେ ସତୀଙ୍କ ଉପରେ ସତୀ ଗୁଟେ ଥିଲା, ଏନ୍ତା ନାରୀ ଗୁଟେ ଥିଲା। ବାବୁରେ, ସେ ସତୀ ନାରୀ ଦିନଟେ କାଁ ବଏଲା? ଆଗୋ ନମରୋ ପତି ଗୋ ମୋର ନ ପାଗୁ ରାତି, ଏକ ରାତି ହେଉ ସପତ ରାତି। ହଁ। ବାବୁରେ, ହେନ୍ତା ବଏଲା। ଆଗୋ ନମରୋ ପତି ଗୋ ମୋର ନ ପାଗୁ ରାତି, ଏକ ରାତି ହେଉ ସପତ ରାତି। ଆଗୋ କହ କେଉଁ ସତୀରେ ଶାପ ଦେଲାଟି? ଆଗୋ କହ କେଉଁ ସତୀ ଗୋ ଏ ଶାପ ଦେଲାଟି? ମୁଇଁ ଗୋ, ମୁଇଁ, ମୁଇଁ ଗୋ, ମୁଇଁ। ନମସ୍କାର। ଓଇ କାମ ତ ଛତି ବୋଲୁଛି। ନାଇଁ, ନାଇଁ। ତମେ ସେ ସତୀ ନାରୀ। ହଏ, ହଏ, ହଏ। ଇ କାଁ ଥଲେ ଗୁଟେ ରାତକେ ତମେ ସାତ ରାତ କରି ଦେଇଥିଲ? ଉଧଲିଆ ପଲାବାର ଲାଗି। ଇ ସତୀ ନାରୀ ମାନେ ଉଧଲିଆ ପଲାସନ୍ କେନ୍? 7 ଦିନ ହେଲା ବେଲକା ଥିମି କାଁ, ତାମିଲନାଡୁ ବାହାର ପଲେଇ ଯାଇଥିମି। ହଗୋ, ହେଟା ବିଟପି ନାରୀ ବଲସନ୍। କିଏ ଗଲା ବିଟପି? ମୁଇଁ ଜଣେ ଖାଲି କେବଳ ବିହା ହେଇଛେଁ। କାହାକେ? ହଁ, ଦେ ମୋର୍ ସୁନ୍ଦର ଦେଖ। କେନ୍ଟା? ଆରେ, ଗାମଛା ଭିଡ଼ି। ତିନଟା ଅଛନ୍ ଯେ, ବ୍ରହ୍ମା, ବିଷ୍ଣୁ, ଶିବ ଅଛନ୍। ସେ ମୂଳଟା ଲାଷ୍ଟ ଅଛି। ସେ ହେତେରୁ ମୁଡ୍ ଗାଜି ଦେଇଛନ୍ ଗୋ, ତମକୁ ନି ଦେଖବାର୍। ଗାଜେ ହଉଛନ୍। ଯେତେବେଲେ ନିଆଁ ଛାଁ ନାଇଁ ପାଲୁ, ଗ୍ୟାସ୍ ଜଲେଇ ଦେଲି ଆର୍ ବିହା ହେଇଛେ। ଓହୋ, ଗ୍ୟାସ୍ ଜଲେଇକରି ବିହା ହେଇଛ। ହଁ, ହେ ଉଧଲିଆ ବିହା ଆର୍ କେନ୍ତା ହେବା ନି କିନି? ଗ୍ୟାସ୍ ଜଲେଇ ଦେଲା, ତାର ଉପରେ ବସେଇ କରି ଆଇଛେ। ବୋଲ। କେନ୍ତା ବିହା ହେଇକରି ଆଇଛେ ବଡ଼ ବାପ। ଇଟା ସେ ଛତି। ବାବୁରେ, ଆଗ କହ କେଉଁ ସତୀରେ ଶାପ ଦେଲାଟି, ଆର୍ ସୂର୍ଯ୍ୟ ଡରି ଗଲେ ତାର କଥାକେ। ହେ ସୂର୍ଯ୍ୟ ଡରି ଗଲେ ସତୀର କଥାକେ ନାରୀ ରତନ। ଆର୍ ସୂର୍ଯ୍ୟ ଡରି ଗଲେ ତାର କଥାକେ ନବ ନବୀନା ସୁନା ବରନା। ମତେ କହ କହ କଥାଟେ। ଏ ନବ ନବୀନା ଗୋ ସୁନା ବରନା, ମତେ କହ କହ କଥାଟେ। ଆଗୋ ଏଡ଼େ ବଡ଼ ସତୀଟେ ଗୋ କେନ୍ଠାନା ଥିଲା, ଏକ ରାତିକେ ସାତ ରାତି ବନାଲା। ଏଡ଼େ ବଡ଼ ସତୀଟେ ଗୋ କେନ୍ଠାନା ଥିଲା, ଏକ ରାତିକେ ସାତ ରାତି ବନାଲା। ଆଗୋ କି କାରଣ ଥିଲା ରେ ଧନ ଗୋ ଏଡ଼େ କୃତ୍ୟ କଲା? ଆଗୋ କି କାରଣ ଥିଲା ଯେ ଗୋ ଏଡ଼େ କୃତ୍ୟ କଲା? ଏ ଗୀତେ ଅଧମ ବିପିନ ଲେଖେ, ଏ ଗୀତେ ଅଧମ ବିପିନ ଲେଖେ, ନବ ନବୀନା ସୁନା ବରନା, ମତେ କହ କହ କଥାଟେ। ନବ ନବୀନା ଗୋ ସୁନା ବରନା, ମତେ କହ କହ କଥାଟେ। ବାବୁରେ, ସେଇ ସତୀ ନାରୀ କିଏ? ଆର୍ କାଁଥଲାଗି ଗୁଟେ ରାତକେ ସାତ ରାତ କରିଥିଲା? ଏଡ଼େ ବିଶ୍ୱ ବ୍ରହ୍ମାଣ୍ଡ ସାତ ସାତ ରାତ କେନ୍ତା କରି ଚଲିଥିଲେ? ଇ କଥା ଯଦି କହିଦେବେ ବୋଇଲେ ଆମେ ବିଶ୍ୱାସ କର୍ମା ଏଟା ମାଇ ଘର ଘର ବୋଲିକରି। ନନୀ ଲୋ। ଓ ଆଲୋ। କେନ୍ତା କର୍ମା ବୋଲଛେ? ହେତି ଲାଗି ତ ମତେ ଚିନ୍ତା ପଶିଛେ ଲୋ। କେତେବେଲେ ଲୋ? ବନେ ଛନେ ହେଲାନ କାଁ? ସତେ କାଁ? ତାହେଲେ କହିଦେମା ନାଇଁ କାଁ? ହଁ, ଆଲୋ। ଆର୍ ବୈତରଣୀ ନଦୀ କୂଳରେ ଜାଣ କଳାବତୀପୁର ଏକ ଗ୍ରାମ। ସେ ଗ୍ରାମେ ନୀଳକଣ୍ଠ ପଦ୍ମାବତୀ ପୁତ୍ର ଏକ ଜନ୍ମ କଲେ ଝଟତି ଯେ, ଆର୍ ବିଷ୍ଣୁ ଦାସ ତାଙ୍କର ନାମ। ହେଲେ ଅନୁସୟାଙ୍କୁ ଯେ ବିବାହ ହୋଇଥିଲେ, ଆର୍ ଅନୁସୟାଙ୍କୁ ଯେ ବିବାହ ହୋଇଥିଲେ, ଆର୍ ଭିକ୍ଷା ମାଗି ଯାଏ ଦିନ ମୋହନ। କୁଷ୍ଠ ବ୍ୟାଧି ଥିଲା ଜାଣ ଗୋ। ଆର୍ ଦିନେ ଭିକ୍ଷା ମାଗି ଯିବା ବେଳରେ ଲକ୍ଷେଇରା ବେଶ୍ୟାକୁ ନେତ୍ରେ ଦେଖିଲେ। ସତେ। ହେଲେ ରୂପ ଗୁଣେ ତାର ହେଲେ ମୋହିତ। ଆର୍ ପତ୍ନୀକୁ ଆସି କହିଲେ ସମସ୍ତ ଯେ, ଆର୍ ଶୁଣ ଅନୁସୟା ଶୁଣ। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ସେ ଲକ୍ଷେଇରା ବେଶ୍ୟାକୁ ମତେ ଆଣି ଦିଅ। ଆର୍ ସେ ଲକ୍ଷେଇରା ବେଶ୍ୟାକୁ ମତେ ଆଣି ଦିଅ। ଆର୍ ନହେଲେ ତେଜିବି ପ୍ରାଣ ଗୋ ସଜନୀ। ନହେଲେ ତେଜିବି ପ୍ରାଣ ଗୋ। ହେଇଛେ ତାପରେ ଜାନିଛ? କେନ୍ତା? ସେ ଲକ୍ଷ୍ୟରେ ବେଶ୍ୟାକେ ମତେ ଆଣିଦେ ବୋଇଲେ। ସତେ କେଁ? କିଏ କହ ତ? ବିଷ୍ଣୁ ଦାସ। ଆଚ୍ଛା, ଆଚ୍ଛା। ତାଙ୍କର ପତ୍ନୀଙ୍କୁ ଅନୁସୟା ସତୀଙ୍କୁ, ତାପରେ ଅନୁସୟା ସତୀ ଧରିକରି ଗଲେ। ହଁ। ସେନକେ ଯେତେବେଲେ ନେଇଛନ୍, ଦୁଇଟା ପାତ୍ରରେ ଜଳ ଆନଲେ। ହେନ୍ତା। ଦୁଇଟା ମଧୁର ଜଳ। ହେଲେ ଗୁଟେ ପାତ୍ରର ଜଳ ପବିତ୍ର, ଆଉ ଗୁଟେ ପାତ୍ରର ଜଳ ପବିତ୍ର। ସତେ କେଁ? ହେଲେ ସେ ପବିତ୍ର ଜଳ ଗୁଟେ ପାତ୍ର ପିଇଦେଲେ ଆତ୍ମା ତୃପ୍ତି ହେଇଯିବା। ହେନ୍ତା। ଆର୍ ସେଟା ଯେତେ ବି ପିଉଥ କିଛି ନାଇଁ ଲାଗେ, ଜାନଛ କି ନାଇଁ? ହେନ୍ତା କେଁ? ହେଲେ ଯେତେବେଲେ ପବିତ୍ର ଜଳକେ ବାଛି ନେଇଛନ୍, ହଁ, ସେନୁ ଜାଣିଗଲେ ଯେ ଅନୁସୟା ସତୀ ପ୍ରକୃତ ସତୀ ନାରୀ ବୋଲିକରି। ଆର୍ ସେମାନେ ତାପରେ ଫିରି ଆଇଲେ, ସେନୁ ବଟେଇ ଦେଲେ ତାଙ୍କୁ ଦର୍ଶନ କରି କରି। ଆଚ୍ଛା, ଆଚ୍ଛା। ହେଲେ ଆସଲା ବେଲେ କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ ଲୋ? କହିଦେମା ତ। ଆର୍ ସେ ବାଟେ ଆଗିକ ମହର୍ଷି ଦେଖ, ଆର୍ ଶୁଣିରେ ବସି ପାଉଥିଲେ କଷ୍ଟ। ଆର୍ ଦେଖି ନ ପାରି ଅନୁସୟା ସତୀ, ଆର୍ ସେ ଶୂଳି ଖମ୍ବରେ ପଡ଼ିଲେ ଝୁଣ୍ଟି ଯେ, ସେ ଋଷି ହୋଇ ପ୍ରଥମତି। ଯେତେବେଲେ ଆଗ୍ନିକ ମହର୍ଷି ତପସ୍ୟା କରୁଥିଲେ, ସେଇ ଟାଇମରେ ଝୁଣ୍ଟି ପଡ଼ିଛନ୍, ମାନେ ଝୁଣ୍ଟେଇ ଦେଇଛନ୍ ଋଷିଙ୍କୁ। ଅନ୍ଧକାର ହେଇଥିଲା, ନାଇଁ ଦେଖିପାରିଲେ ଯେତେବେଲେ, ତାରପରେ ଋଷି କ୍ରୋଧ ଭର ହେଇକରି ଶାପ୍ୟ ଦେଲେ। କାଁ ବୋଲି ଜାନିଛ? ଜାନି ଜାନି ତୁଇ ମତେ ଝୁଣ୍ଟେଇ ଦେଲୁ, ଯା, ମୁଇଁ ତତେ ଅଭିଶାପ୍ୟ ଦଉଛେ। ଆର୍ ତୋର ସ୍ୱାମୀ ରାତି ପାହିଲେ ନ ମରବା, ତୁଇ ବିଧବା ସାଜିବୁ ବୋଲିକରି କହିଲେ। ହଁ, ମୋର୍ ସତୀତ୍ୱ ପଣ ଦେଖେଇ ହଉଛେ ବୋଇଲୁ। ଆର୍ ସେଥିର୍ଲାଗି ମୁଇଁ ତତେ ଶାପ୍ୟ ଦଉଛେଁ ବୋଇଲେ। ତାରପରେ କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ? ଆର୍ ଅନସୂୟାଙ୍କୁ ଯେ କ୍ରୋଧେ ଶାପ୍ୟ ଦେଲେ, ଆର୍ ନିଶ୍ଚେ ତୋର ମରିବ ପତି ପାଗିରେ ରାତି ବିଧବା ହେବୁ ଲୋ ସତୀ। ନିଶ୍ଚେ ତୋର ମରିବ ପତି ପାଗିରେ ରାତି ବିଧବା ହେବୁ ଲୋ ସତୀ। ଯେତେବେଲେ ହେନ୍ତା ହେଇଛେ ବୋଲି ଶାପ୍ୟ ଦେଇ ଦେଇଛନ୍। ହ୍ୟାଲୋ। ତାରପରେ ଅନୁସୂୟା ସତୀ ଚିନ୍ତା କଲେ, ହେ ପ୍ରଭୁ ଧର୍ମ ଦେବତା ସତେ ଯଦି ଅଛୁ ବୋଇଲେ, ମୁଇଁ ତ ନାଇଁ ଜାନି କରି ଝୁଣ୍ଟି ଖେଇଦେଲି। ମତେ ଏଡ଼କି ବଡ଼ ବିପଦ ଶାପ୍ୟଟେ ଦେଇଛନ୍, ଏଡ଼କି ବଡ଼ ଶାପ୍ୟ କଳଙ୍କ ଲଗେଇ ଦେଇଛନ୍। ଆର୍ 7 ଦିନ 7 ରାତି ପର୍ଯ୍ୟନ୍ତ କେତେବେଲେ ଅନ୍ଧକାର ନାଇଁ ପଲଉ, ମାନେ ସକାଲ ନାଇଁ ପାଉ ବୋଇଲେ, ଅନ୍ଧକାର ଛାଇ ଯାଉ ସବୁବେଲେ ବୋଇଲେ। ସତେ କେଁ? ତାରପରେ ବ୍ରହ୍ମା ଚିନ୍ତା କଲେ। ବ୍ରହ୍ମା ଯେତେବେଲେ ଜାନି ପାଇଛନ୍, ଅନୁସୂୟା ସତୀଙ୍କୁ ଆଇଲେ ଆର୍ କହିଲେ, ହେ ମା ସତୀ ନାରୀ, ତମେ ଯଦି ତମର ଶାପ୍ୟକେ ନାଇଁ ଫିରାବ ବୋଇଲେ, କେନ୍ତା କରି ସଂସାର ବଞ୍ଚବା, ସୃଷ୍ଟିର ବିନାଶ ହେଇଯିବା ବୋଇଲେ। ଆର୍ ଆଶୀର୍ବାଦ ଯେତେବେଲେ କରିଛନ୍, ସେ କୁଷ୍ଠରୋଗ ବିଷ୍ଣୁ ଦାସଙ୍କର ତାଙ୍କର ବି ରୋଗ ବ୍ୟାଧି ସବୁ ଫିରି ଯାଇଛେ। ତାରପରେ ସତୀ ନାରୀ ଚିନ୍ତା କଲେ, ଆର୍ କାଁ ହେଲା, ରାଗରେ ମିଶିଲା କହିଦେଲେ ବୋଇଲେ, ଆର୍ ସତୀ ନାରୀ ଶାପ୍ୟକେ ଫିରେଇ ଆନିଛନ୍। କେନ୍ତା ପ୍ରକାର କହିଦେମା ବାବୁ ଘରକୁ? କେନ୍ତା ପ୍ରକାର ହେଲା? ଆର୍ ଯୋଗୁ ସତୀ ମନ୍ତ୍ର ଦେଲେ ଉଚ୍ଚାରି, ଆର୍ ସୂର୍ଯ୍ୟ ଶେଷ ହେଲା ଶର୍ବରୀ। ସତେ! ମାମୁଁ ଗୋ, ଆର୍ ଯୋଗୁ ସତୀ ମନ୍ତ୍ର ଦେଲେ ଉଚ୍ଚାରି, ଆର୍ ସୂର୍ଯ୍ୟ ଶେଷ ହେଲା। ଆର୍ ଜାଗା ଭିଆଣ କଲେ କବିଧାତା। ଆର୍ ଲକ୍ଷ୍ମଣ ଶକ୍ତି ବେଦ ବେଳ କଥା। ମାନୁଥିଲେ ଛୋଟ ବେଲେ, ଜାନିଛ କି ନି? ଆର୍ ଅଗାଧରର କୃଷ୍ଣଟେ ଏବେ ବଡ଼ ହେଇଗଲେ, ବୟସ ବଢ଼ିଗଲା ଯେତେବେଲେ ନାଇଁ କାଁ, ଟୋଟାଲି ନାଇଁ ମାନବାର୍। ବୋଇଲେ କେନ୍ତା କର୍ମା ଜାନିଛ? ବୟସ ବଢ଼ିଗଲେ କେହି ନି ମାନନ୍। ହଁ, ବୋଇଲେ କେନ୍ତା କର୍ମା ଜାନିଛ ଲେ ବନି? ଆଗ କେନ୍ତା କର୍ମା, କେନ୍ତା କର୍ମା, କେନ୍ତା କର୍ମା ନି ବୋଲେ? ଏଟା ତ ବୁଝି ସାରିଲି ନ। ହଁ, ଜାନଲି ନ। ଆର୍ ବୁଦ୍ଧି ଜ୍ଞାନ ଆମର ପାଖେ ବି ସବୁ ଧ୍ୱଂସ ହେଇଗଲାନ। ଇତାକୁ ନଉ ଘରକେ। ଆର୍ ତମର ଦାଦା ଆସବାର୍ ତକ୍ ବନ୍ଧି ରଖିଯିମା, ଆର୍ ଠୁକୁଥିମା ଧରିକରି, ଜାନଛ କି ନି? ଢୁକେଇ ଦେମି ଘରକେ ଆର୍ ଠୁକୁଥିମି ଯେ, ଠୁକୁ। ହଁ, ଆର୍ କାଁ କରବାର୍, ଉପାୟ ନାଇଁ ନ, ତ ମାନବାର୍ ନାଇଁ ଆମର ଘରକେ ଆଇ କରି ବି। ସେ ପିଲା ବି ଦେଖୁଛ, ତାକର୍ ନୁ ବୟସରେ ବଡ଼ ହେବେ, ସେମାନେ ବି ବୁଝେଇ ନାଇଁ ପାରବାର୍। ଆର୍ କୃଷ୍ଣଙ୍କ ଉତ୍ତର ଶୁଣି ନ ରାଧିକା ଆର୍ ମୌନ ହୋଇଲେ। ଏ ଭୁଲା, କବାଟ ଭାଙ୍ଗିନ ବସିଲେ ଶ୍ରୀକୃଷ୍ଣ, ଆହେ ରାଧିକା କୂଳେ ବସିଲେ। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। କାକ କୋକିଳ କୁମ୍ଭା କୁଆ ଯା କୁଇଲି ରେ କୁଆ ଯା କୁଇଲି। କାକ କୋକିଳ କୁମ୍ଭା କୁଆ ଯା କୁଇଲି ରେ କୁଆ ଯା କୁଇଲି। ରାବି ଦେଲେଣି ଘନ ଘନ ଏଥର ରେ ମୋର ଦାମୋଦର। ଦେଖ। ଏ ଦେଖ ପ୍ରଭାତ ସମୟ ମନୋହର ରେ ମୋର ଦାମୋଦର। ଜାଇ ଜୁଇ ମଲି ଦହନା ଫୁଟିଲେଣି ରେ ନନ୍ଦ କାହ୍ନା। ଜାଇ ଜୁଇ ମଲି ଦହନା ଫୁଟିଲେଣି ରେ ନନ୍ଦ କାହ୍ନା। ତାରାଗଣ ମାନେ ବା ମଲିନ ହେଲେଣି ରେ ମଲିନ ହେଲେଣି। ତାରାଗଣ ମାନେ ମଲିନ ହେଲେଣି ବା ମଲିନ ହେଲେଣି। ଏ ପୂର୍ବ ଦିଗେ ଉଦେ ସେ ଦିବାକର ରେ ମୋର ଦାମୋଦର। ଦେଖ। ଉଠ ବାପ ଧନ, ଉଠ ମୋର ଗେହ୍ଲା, ପୁନିଲ ମଣିରେ ସଗର ପାଇଲା। ଉଠ ବାପ ଧନ, ଉଠ ମୋର ଗେହ୍ଲା ଗୋ, ପୁନିଲ ମଣିରେ ସଗର ପାଇଲା। ଉଠ ବାପ ଧନ, ଉଠ ମୋର ଗେହ୍ଲା, ପୁନିଲ ମଣିରେ ସଗର ପାଇଲା। ଉଠ ବାପ ଧନ, ଉଠ ମୋର ଗେହ୍ଲା ଗୋ, ପୁନିଲ ମଣିରେ ସଗର ପାଇଲା। ସୁଦାମା ସୁବଳ ତତେ ଟାକି ଟାକି ରେ, ତତେ ଟାକି ଟାକି। ସୁଦାମା ସୁବଳ ତତେ ଟାକି ଟାକି ରେ, ତତେ ଟାକି ଟାକି। ରାଗେ ଜର ଜର ନନ୍ଦର କୁମର ଉଡ଼ି ଯା ରେ। କଲା ଭ୍ରମର, ଉଡ଼ି ଯା ରେ କଲା ଭ୍ରମର, ଉଡ଼ି ଯା ରେ କଲା ଭ୍ରମର, ଉଡ଼ି ଯା ରେ କଲା ଭ୍ରମର। କାହ୍ନୁକେ କହେବୁ ମୋର୍ ଶ୍ୟାମକେ କହେବୁ ରେ, ଶ୍ୟାମକେ କହେବୁ। କାହ୍ନୁକେ କହେବୁ ଶ୍ୟାମକେ କହେବୁ ରେ, ଶ୍ୟାମକେ କହେବୁ। କାହ୍ନୁକେ କହେବୁ ରାଇର ଖବର। ଉଡ଼ି ଯା ରେ କଲା ଭ୍ରମର, ଉଡ଼ି ଯା ରେ କଲା ଭ୍ରମର, ଉଡ଼ି ଯା ରେ କଲା ଭ୍ରମର। ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ। ହରି ବୋଲ, ହରି ବୋଲ, ହରି बोलो राधा कृष्ण की जय। बोलो माँ सुरेश्वरी की जय। बोलो माँ महेश्वरी की जय। बोलो ग्रामर देवा देवी की जय। जय प्रभु निरा विष्णु की जय। ଲକ୍ଷ୍ମୀ ମାୟା କି ଜୟ। ଏ ଗ୍ରାମର ଉନ୍ନତି ହଉ ଆନନ୍ଦ ହେବାନ। ହରି ବୋଲ। ଯେଉଁ କମିଟି ଆଜ୍ଞାମାନେ ନିମନ୍ତ୍ରଣ କରି ଡାକିଛନ୍ତି, ତାଙ୍କର ମନସ୍କାମନା ପୂର୍ଣ୍ଣ ଆନନ୍ଦ ହେବାନ। ହରି ବୋଲ। ତାଙ୍କ ସହ କୁଟୁମ୍ବେ ସୁଖମୟରେ ଥାନ୍ତୁ ଆନନ୍ଦ ହେବାନ। ହରି ବୋଲ। ସଦା ସର୍ବଦା ସେଇ କମିଟି ସୁଖମୟରେ ଥାନ୍ତୁ ଆନନ୍ଦ ହେବାନ। ହରି ବୋଲ। ଏ ଗ୍ରାମବାସୀର ମଙ୍ଗଳ ହଉ ଆନନ୍ଦ ହେବାନ। ହରି ବୋଲ। बोलो माँ सुरेश्वरी की जय। बोलो माँ महेश्वरी की जय। बोलो माँ दक्षिण काली की जय।